ກ່ອນ. ເພື່ອນ ເຮົາຈະອອກເກາະໄດ້ຍັງໄງເພື່ອນ? ໄມ່ອອກວ່ະ. ໄອ້ເພື່ອນຄົມສາລະເລວ ທຳໄງ ທຳໄງເພື່ອນ? ໄມ່ຮູ້ວ່ະ. ໃສ່ ແບບມາເບິ່ງດູ. ໃຜເພື່ອນ? ເອົາເປັດບໍ່? ຫວຽດລ້ຽງເປັດ. ຮະ? ບັກຫວຽດລ້ຽງເປັດ. ຊື້ເປັດຊ່ອຍໜ່ອຍ. ໂຕເທົ່າໃດ? 150,000. ແພງຕາຍແທ້. 200,000 ໄດ້ບໍ່? ບໍ່ໄດ້. ອີ່ແມ່ບອກຂາຍ 150,000. ອໍ 200,000 200,000. ເອົາ 200,000 ກິນນຳກັນ. ເອົາຊະ ບໍ່ເອົາ ບໍ່ເອົາ ກິນນຳກັນເລີຍ. ເອົາ ກິນນຳກັນ ກິນນຳກັນ. ບັກຫວຽດໂງ່. ເຮີ້ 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 ນີ້ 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 ເອົາໄວ້. ໄປ ໄປ ໄປ. ມາ ຊິສອນວິທີເອົາເລືອດເປັດ ບໍ່ມີນ້ຳປາ ຢູ່ເກາະເດ້ ມີແຕ່ເກືອກັບນ້ຳດື່ມ. ເອົາເກືອປະມານຢູ່ບ່ວງນີ້ ໃຫ້ມັນເຕັມສ່ຳນີ້ ແລ້ວເອົານ້ຳດື່ມມັນ 12 ບ່ວງ ຄົນໃສ່ກັນໂລດ. ມາເດີ ຈັບເປັດໃສ່ອ້າຍເດີ. ດຽວເລືອດເປັດເນາະ. ອ້າຍ ມັນກໍຈະເປັນກິນວະນີ້. ຢືນໄວ້ກັບບ່າວຫວຽດ. ເລືອດແປງແບບສູດນີ້ບໍ່ຄືໃຜ ແລ້ວກໍບໍ່ໃຜເຮັດອີກ. ນ້ອຍຄົນທີ່ຮູ້ເດ້ສູດນີ້ນະ. ເຮັດເມນູຍ່າງເປັດ. ສະຫວັດດີຄັບທ່ານຜູ້ຊົມ ວັນນີ້ເຮົາຈະມາປີ້ງເປັດ ໂຈສາຍເມືອງນະຄັບ. ຫວຽດນາມ ມາລົກເປັດວ່າຫວຽດນາມເອີຍ ຫວຽດນາມມາ. ເລືອດເປັດເຂົາກິນເຂົາກໍລົກຄົນຫວາ? ໂອ້ ກໍລົກຄືກັນນີ້ແຫຼະ. ແມ່ນແທ້ຫວາ? ຕອນປີ້ງເລີຍບໍ່ໄດ້. ເຖິງເວລາຕອນຄົວລະ ພໍຢູ່ ນຳເລີຍ. ພີ່ນ້ອງ ມາເບິ່ງວິທີເອືອບປີ້ງເປັດ ຊອຍຫົວສີໄຄໃສ່ ໃສ່ຫຼາຍຫອມຫຼາຍ ໃສ່ໜ້ອຍຫອມໜ້ອຍ ໃສ່ກະທຽມເພື່ອໃຫ້ມັນຫອມເນາະ. ແລ້ວລະ ບັດນີ້ມາເອືອບເປັດ. ຖ້າມັນຈະໃຫ້ມັນຫອມມັນແຊບ ຕ້ອງເອົາໝາກແຂ້ນຕຳໃສ່ໜ້ອຍໜຶ່ງ ແຕ່ວ່າມັນຢູ່ເກາະຢູ່ດອນ ມັນບໍ່ມີໝາກແຂ້ນ ກໍເລີຍໄດ້ເອືອບທຳມະຊາດ. ວ່າຈິງໃຜກໍເກັບເອົາຢູ່ແຖວນີ້ແຫຼະ. ໂອ້ຍ ມືກູຈະແມ່ນຈະເບິ່ງແລ້ວມຶງ. ອັນນີ້ຮອດເວລາກຳລັງປີ້ງແລ້ວ ຂຶ້ນເລີຍ. ໂອ້ແຢ. ຂາໂຕນີ້ແມ່ນຂອງໂຈສາຍເມືອກ ແຕ່ຊິກິນໃຫ້ເບິ່ງ. ມາເບິ່ງວິທີການກິນເລືອດແປງ. ຖັງນີ້ບໍ່ແມ່ນເອົາມາແຕ່ໃສເດ້ ເຫັນມັນລອຍມາແຕ່ນ້ຳຫັ້ນ ເມື່ອກີ້ນີ້. ເບິ່ງວິທີກິນ ບີບບັກນາວໃສ່ ກັບເຂົ້າໄປ. ບໍ່ໃຫ້ກິນເລືອດແປງກ່ອນ ກິນເປັດກ່ອນ. ດັບຄາວ. ໂຈ ໂຈ ເພື່ອນ ເອີຍ. ສຸກເດ້ນີ້ ເອົາເດ້ ເດ້. ອ້າຍ ມັນກໍສຸກຢູ່ວະ. ສຸກແລ້ວບັກຫວຽດນາມ. ກິນປາມັນກ່ອນ. ໂອ້ຍ ແຊບເວີຍ.